ܚܙܝܢ̈ܐ ܚܒܝܒ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ، ܐܢܐ ܝܘܢ ܡܝܩܪܢܘܟܘܢ ܣܡܝܪ ܚܘܫܒܐ. ܐܕܝܘܡ ܝܘܡܐ ܕܥܪܘܒܬܐ، 28 ܒܚܙܝܪܢ ܫܢܬܐ 2019، ܝܬܝܒܐ ܝܘܢ ܓܘ ܡܟܬܒܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܒܡܕܝܢܬܐ ܕܐܕܘܟ، ܝܢ ܕܩܪܚ ܠܗ ܢܘܗܕܪܐ، ܝܢ ܕܚܕܟܡܐ ܩܪܝ ܠܗ ܕܗܘܟ. ܘܥܡܝ ܝܠܗ ܡܠܦܢܢ ܝܩܝܪܐ، ܪܒܝܢ ܝܠܝܦܐ، ܕܟܬܘܪ ܥܒܕܝܫܘܥ ܡܠܟܘ. ܐܝܬܠܢ ܐܕܝܘܡ ܝܘܡܐ ܚܕ ܚܘܪܙܐ ܬܪܝ ܚܠܩܝ̈ܬܐ. ܚܕܐ ܡܢܝܗܝ ܝܠܗ ܕܝܗܒܠ ܠܢ ܚܕ ܢܘܗܪܐ ܝܢ ܡܕܥܢܘܬܐ ܒܘܬ ܛܒܥܬܐ ܬܪܝܢܬܐ ܕܟܬܒܐ ܕܝܠܗ ܥܠ ܥܠܬܐ ܕܦܪܡܐ ܕܣܝܡܝܠܐ. ܘܗܘ، ܐܝ ܚܠܩܬܐ ܐܚܪܬܐ ܒܬ ܗܘܝܐ ܥܠ ܛܒܥܬܐ ܬܪܝܢܬܐ ܕܠܟܣܝܩܘܢ ܝܢ ܟܘܢܫ ܡܠܐ ܐܬܘܪܝܐ ܥܪܒܝܐ، ܕܦܝܫܠܗ ܐܦ ܗܘ ܛܒܝܥܐ ܓܘ ܕܐܢܝ ܝܪ̈ܚܐ. ܡܢ ܩܕܡ ܟܠ ܡܢܕܝ ܗܠܒܬ، ܐܦ ܡܠܦܢܢ ܒܬ ܕܪܐ ܚܕ ܫܠܡܐ، ܘܒܛܠܒܢ ܡܢܗ ܕܝܗܒܠ ܠܢ ܚܕ ܢܘܗܪܐ ܡܘܕܝ ܝܠܗ ܫܡܐ ܕܡܕܝܢܬܐ، ܐܕܘܟ ܝܠܗ، ܢܘܗܕܪܐ ܝܠܗ، ܝܢ ܕܗܘܟ ܝܠܗ، ܡܢ ܩܕܡ ܕܐܙܠܚ ܗܠܒܬ ܘܡܫܪܚ ܠܗ ܟܬܒܐ ܕܝܠܗ ܥܠ ܥܠܬܐ ܕܦܪܡܐ ܕܣܝܡܝܠܐ. ܡܠܦܢܝ ܚܒܝܒܐ، ܗܡܫܐ ܐܝܩܪܐ ܝܠܗ ܩܐܠܝ ܘܚܕܘܬܝ ܠܝܬ ܠܗ ܬܚܘܒܐ ܬܦܩܬܐ ܒܝܘܟܘܢ، ܘܦܪܝܫܐܝܬ ܠܐܟܐ ܗܪ ܓܘ ܐܬܪܐ ܕܐܬܘܪ، ܓܘ ܐܬܪܐ ܕܓܢܢ، ܘܓܘ ܕܐܘܐ ܡܘܬܒܐ، ܓܘ ܕܐܘܐ ܒܝܬܐ ܕܝܘܠܦܢܐ، ܒܝܬܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ، ܕܐܢܐ ܕܐܝܬܠܝ ܪܒܐ ܐܝܩܪܐ ܕܝܘܢ ܚܕ ܡܢ ܗܕܡ̈ܐ ܠܐܟܐ. ܡܢܕܪܫ ܒܫܝܢܐ ܐܬܐ ܠܘܟܘܢ ܓܘ ܚܘܪܙܢ ܕܦܐ ܕܗܓܝܢܐ ܐܬܘܪܝܐ. ܐܢ ܡܨܝܬܘܢ، ܡܢܕܝ ܩܕܡܝܐ ܡܕܟܪܝ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܥܠ ܫܡܐ ܕܡܕܝܢܬܐ، ܡܢ ܩܕܡ ܕܐܙܠܚ ܠܩܕܡܐ ܒܘܬ ܒܘܩܪ̈ܐ ܒܘܬ ܐܗܐ ܟܬܒܘܟܘܢ ܝܩܝܪܐ ܝܐ ܛܒܥܬܐ ܬܪܝܢܬܐ. ܦܩܕܘܢ. ܐܝܩܪܐ ܓܘܪܐ ܝܠܗ ܩܐܠܢ ܘܚܕܘܬܐ ܕܠܒܐ ܝܠܗ ܒܡܨܥܝܘܬܘܟܘܢ، ܡܝܩܪܐ ܡܠܦܢܐ ܣܡܝܪ، ܫܩܠܐ ܕܝܘܩܠܐ ܘܒܚܕܪܐ ܕܐܬܪ̈ܘܬܐ، ܘܡܢ ܕܘܟܬܐ ܠܕܘܟܬܐ، ܒܚܕܪܐ ܡܚܦܘܛܐ ܕܡܛܬ ܠܚܒܪܐ ܫܪܝܪܐ، ܕܐܡܪܝ ܠܗ ܒܠܫܢܐ ܥܪܒܝܐ كلمة الحق. ܒܗܘ ܙܒܢܐ ܘܒܐܢܝ ܟܢܘܬܐ ܕܐܕܝܘܡ، ܘܒܗܘ ܩܝܛܐ ܚܡܝܡܐ، ܕܐܬ ܛܥܝܢܐ ܕܝܘܩܠܐ ܒܐܬܝܐ ܝܘܬ ܡܢ ܝܘܪܘܦ، ܡܢ ܣܘܝܕ، ܡܛܝܐ ܗܠ ܠܐܟܐ، ܒܫܪܪܐ ܐܗܐ ܝܠܗ ܚܕ ܥܠܬܐ ܕܩܘܒܠܛܝܒܘܬܐ ܡܢܘܟ ܘܡܢ ܕܦܐ ܕܗܓܝܢܐ ܐܬܘܪܝܐ، ܕܐܚܬܘܢ ܡܢ ܙܒܢܐ ܡܒܝܘܢܐ، ܪܒܐ ܝܨܘܦܐ ܝܬܘܢ ܘܪܒܐ ܐܟܠܢ̈ܐ ܕܚܡ، ܩܐ ܡܡܛܝܬܐ ܕܚܒܪܐ ܫܪܝܪܐ ܒܘܬ ܐܝܟܢܝܘܬܐ ܬܐܪܝܟܝܐ، ܫܘܬܦܝܐ، ܣܝܣܝܐ، ܣܦܪܝܐ، ܡܪܕܘܬܢܝܐ ܕܒܢܝ̈ ܐܘܡܬܢ ܐܬܘܪܝܬܐ ܚܒܝܒܬܐ، ܐܝ ܕܝܘܩܠܐ ܕܝܗ ܒܪܫ ܝܘܩܠܐ ܝܠܗ، ܒܐܬܝܐ ܝܘܩܠܐ ܕܬܪܝ، ܒܐܬܝܐ ܝܠܗ ܡܢ ܦܠܣܬܐ ܓܘ ܐܪܒܥ ܦܢܝ̈ܢ ܕܒܪܝܬܐ. ܡܢܕܪܫ ܚܕܘܬܝ ܓܘܪܬܐ ܝܠܗ ܕܐܗܐ ܦܘܪܣܐ ܝܗܒܠܘܟܘܢ ܐܠܝ، ܕܐܬܘܢ ܒܣܝܡ̈ܐ ܪܒܐ، ܘܒܣܒܪܐ ܝܘܢ ܟܠܢ ܡܚܕܕܐ ܫܩܠܚ ܚܕ ܝܘܬܪܢܐ. ܡܕܝܢܬܐ ܕܗܘܟ، ܐܕܘܟ، ܢܘܗܕܪܐ، ܕܗܘܟܐ، ܐܝ ܡܕܝܢܬܐ ܝܠܗ ܪܒܐ ܥܬܝܩܬܐ. ܠܐ ܐܝܟ ܡܕܝܢܬܐ ܕܐܕܝܐ، ܐܝܢܐ ܐܝܐ ܕܘܟܬܐ ܕܝܠܗ ܐܝܐ ܡܕܝܢܬܐ ܓܘܗ ܝܠܗ ܪܒܐ ܥܬܝܩܬܐ، ܝܠܗ ܡܢ ܩܕܡ ܬܐܪܝܟܐ، prehistory. ܐܝܬ ܫܘܦܦ̈ܐ ܦܠܝܛܐ ܐܢ ܓܘ ܓܠܝܐ ܕܐܕܘܟ، ܝܢ ܗܪ ܓܘ ܡܕܝܢܬܐ ܒܓܢܗ، ܚܕܟܡܐ ܐܬܪ̈ܐ ܦܠܝܛܐ ܝܠܗ ܡܢ ܙܒܢܐ ܕܩܕܡ ܟܬܝܒܘܬܐ، ܝܥܢܝ ܩܕܡ ܬܐܪܝܟܐ، قبل التاريخ، prehistory. ܘܐܝܐ ܐܢ ܐܬܪ̈ܐ، ܐܢ ܫܘܦܦ̈ܐ، ܐܝܬ ܠܗ ܚܕ ܛܒܥܐ ܐܡܢܝܐ، ܚܕܟܡܐ ܕܝܠܢܝܬ̈ܐ ܐܡܢܝ̈ܐ ܚܪܝܛܐ ܝܠܗ ܠܟܐܦܐ، ܐܢ ܕܝܠܝܬ̈ܐ ܡܒܝܘܢܐ ܝܠܗ ܫܬܐܣܬܐ ܩܐ ܐܡܢܐ ܐܬܘܪܝܐ، ܗܘ ܕܦܝܫܠܗ ܗܘܝܐ ܘܦܪܝܣܐ ܓܘ ܟܠ ܡܕܝܢܬܐ ܘܟܠ ܕܘܟܢ̈ܐ ܕܐܘܐ ܐܬܘܪ، ܘܓܘ ܐܪܫܟܝܬ̈ܐ ܦܪܝܫܐܝܬ. ܒܥܝܢ ܐܡܪܢ، ܝܥܢܝ ܡܢ ܩܕܡ ܟܬܝܒܘܬܐ، ܡܢ ܩܕܡ ܙܒܢܐ ܕܐܡܦܪܛܘܪܘܬܐ، ܐܢܐ ܐܢܫ̈ܐ ܕܗܘܐ ܝܬܝܒ̈ܐ ܠܐܟܐ، ܝܗܘܐ ܣܒܘ̈ܬܐ ܕܐܬܘܪ̈ܝܐ، ܝܗܘܐ ܣܒܘ̈ܬܘܟܘܢ. ܠܝܬ ܗܘܐ ܟܬܝܒܘܬܐ، ܠܐ ܡܨܚ ܡܙܒܛܚ ܒܟܬܝܒܘܬܐ، ܐܝܢܐ ܡܙܒܘܛܚ ܠܗ ܒܐܡܢܐ. ܐܝܡܢ ܦܠܛܐ ܝܠܗ ܚܕ ܨܠܡܐ ܓܠܝܦܐ ܠܚܕ ܟܐܦܐ، ܩܕ ܐܘܐ ܝܠܗ ܒ1005، 1006 ܩܕܡ ܡܘܠܕܐ، ܝܥܢܝ ܩܕܡ ܐܕܝܘܡ ܦܚܠܬܐ، ܘܐܘܦ ܩܕܡ ܡܘܠܕܐ، ܒܪܝܐ 1005، 1006. ܐܝܢܐ ܒܚܙܝܐ ܝܘܚ ܡܢܕܝܢ̈ܐ ܢܝܫܢܩ̈ܐ ܐܘܪܚܐ ܕܪܫܡܬܐ ܕܝܠܗ ܠܕܗܘ ܟܐܦܐ، ܕܐ ܓܠܝܦܬܐ، ܕܗܘ منحوت ܨܠܡܐ، ܒܚܙܝܐ ܝܘܚ ܠܗ ܒܕܪܐ ܕܟܬܝܒܘܬܐ، ܒܕܪܐ ܕܡܠܟܘܬܐ، ܒܕܪܐ ܕܐܡܦܪܛܘܪܘܬܐ ܐܬܘܪܝܬܐ. ܡܥܢܝܐ ܡܘܕܝ ܝܠܗ؟ ܡܥܢܝܐ ܐܢ ܐܬܘܪ̈ܝܐ ܕܙܒܢܐ ܕܡܠܟܘܬܐ، ܙܒܢܐ ܕܟܬܝܒܘܬܐ، ܡܒܬܪ ܬܐܪܝܟܐ، ܫܩܝܠ ܠܗ ܗܘ ܛܒܥܐ ܕܓܠܝܦܘܬܐ ܡܢ ܕܐܢ ܐܢܫ̈ܐ ܕܗܘܐ ܩܕܡ ܡܢܝܗܝ ܠܐܟܐ، ܐܢܝ ܝܠܗ ܐܒܗ̈ܬܐ، ܒܒܘ̈ܬܐ ܝܠܗ. ܒܘܬ ܫܡܐ ܕܗܘܟ، ܕܗܘܟ، ܢܘܗܕܪܐ، ܢܘܗܕܪܐ ܫܡܐ ܚܕܬܐ ܝܠܗ. ܝܥܢܝ ܡܒܬܪ ܡܦܠܬܐ ܕܡܠܟܘܬܐ ܐܬܘܪܝܬܐ. ܠܐ ܡܒܬܪ ܦܪܩܬܐ ܕܐܬܘܪ̈ܝܐ، ܠܐ ܚܕܐ ܠܒܐ ܕܐܦ ܚܕ، ܐܬܘܪ̈ܝܐ ܠܐ ܝܠܗ ܦܪܝܩܐ ܘܠܐ ܦܪܩܝ. ܐܝܐ ܚܕ ܡܢܕܝ ܠܝܬ ܕܪܫܐ ܓܘܗ. ܐܢ ܕܪܫܝ ܒܕܐܘܐ ܡܠܘܐܐ، ܐܢܝ ܝܠܗ ܚܕܟܡܐ ܐܢܫ̈ܐ ܒܛܝܠ̈ܐ، ܘܚܕܟܡܐ ܢܝܫ̈ܐ ܦܪܨܘܦܝ̈ܐ، ܣܝܣܝ̈ܐ، ܐܩܠܘܡܝ̈ܐ، ܣܢܝܬܐ، ܬܘܕܝܬܢܝ̈ܐ، ܟܠ ܕܝܠܗ. ܐܬܘܪ ܠܐ ܝܠܗ ܦܪܝܩܬܐ ܘܠܐ ܦܪܩܐ، ܐܝܟ ܓܢܣܐ، ܐܝܟ ܥܡܐ، ܐܝܟ ܡܪܕܘܬܐ، ܐܝܟ ܠܫܢܐ، ܐܝܟ ܝܪܬܘܬܐ. ܢܘܗܕܪܐ ܫܡܐ ܫܩܠܐ ܝܠܗ ܡܢ ܐܝܟܢܝܘܬܐ ܕܐܝܐ ܕܘܟܬܐ، ܕܐܘܐ ܐܘܚܕܢܐ، ܕܐܝܬ ܓܘܗ ܪܒܐ ܡܝ̈ܐ، ܪܒܐ ܢܗܪ̈ܘܬܐ، ܪܒܐ ܫܩܝ̈ܬܐ. ܒܘܫ ܡܢ ܟܠ ܕܘܟܢ̈ܐ ܐܚܪ̈ܢܐ ܓܘ ܐܬܘܪ ܛܘܪܝܬܐ، ܩܐ ܛܘܦܣܐ ܐܢ ܥܒܕܬ ܠܗ ܦܘܚܡܐ ܕܗܘܟ، ܢܘܗܕܪܐ، ܡܢ ܐܪܒܝܠ، ܝܢ ܡܢ ܐܘܚܕܢܐ ܕܥܩܪܐ، ܝܢ ܡܢ ܐܘܚܕܢܐ ܕܟܪܟܘܟ، ܒܚܙܝܬ ܬܡܐ ܡܝ̈ܐ ܪܒܐ ܒܨܘܪܐ ܝܠܗ، ܢܗܪ̈ܘܬܐ ܒܨܘܪܐ ܝܠܗ، ܥܝܢܬܐ ܒܨܘܪܐ ܝܠܗ، ܐܝܢܐ ܠܐܟܐ ܓܘ ܕܗܘܟ ܠܐ، ܡܝ̈ܐ ܪܒܐ ܝܠܗ. ܘܢܘܗܕܪܐ ܝܠܗ ܚܕ ܚܫܠܬܐ، ܚܕ ܫܡܐ ܡܢ ܢܗܪܝܢ ܘܢܗܪ̈ܘܬܐ، ܕܐܡܪܚ ܢܗܪ̈ܘܬܐ، ܘܫܩܝ̈ܬܐ ܕܡܝ̈ܐ ܘܦܪܥܐ ܕܡܝ̈ܐ ܪܒܐ ܝܠܗ. ܫܡܐ ܚܕܬܐ ܝܠܗ. ܬܡܐ ܦܝܫܐ ܝܠܗ ܬܪܝ ܪ̈ܬܡܐ، ܬܪܝ ܠܥܙ̈ܐ ܕܠܐܟܐ ܫܡܐ، ܐܕܘܟ ܘܕܗܘܟ. ܕܗܘܟ ܓܪܘܒܐ ܝܠܗ ܢܘܟܪ̈ܝܐ ܕܡܪܫܝ ܠܗ، ܡܦܫܩܝ ܠܗ ܩܕ ܐܗܐ ܝܠܗ ܚܕ ܫܡܐ ܠܐ ܐܬܘܪܝܐ، ܕܚܕܟܡܐ ܐܢܫ̈ܐ ܢܘܟܪ̈ܝܐ، ܐܢܝ ܕܝܠܗ ܣܟܝܢܐ ܐܕܝܘܡ ܠܐܟܐ، ܝܘܬܪܢܐ ܠܡܩܘܬܐ ܕܫܬܐܣܬܐ ܕܐܝܬܘܬܐ ܠܐܟܐ. ܐܝܢܐ ܐܕܘܟ ܐܘܢ ܦܝܫܐ ܝܠܗ ܟܬܝܒܐ ܒܟܬܒܐ ܨܨܝܐ، ܒܣܘܟܠܐ ܝܠܗ ܡܚܐ، ܫܚܩ، ܚܪܫ، ܛܒܚ، ܓܪܣ، ܚܫܠ. ܐܢܐ ܡܢܕܝܢ̈ܐ، ܐܢܐ ܫܪܫܐ ܡܠܬܝܐ، جذور فعلية، ܟܠܗ ܡܒܝܘܢܐ ܝܠܗ ܩܛܥܬܐ، ܦܪܡܬܐ، ܩܛܠܬܐ، ܚܫܠܬܐ. ܡܘܕܝ ܝܠܗ ܩܨܬ؟ ܩܡܘ ܐܝܐ ܕܘܟܬܐ، ܐܘܐ ܐܘܚܕܢܐ، ܝܢ ܐܝܐ ܡܬܐ ܡܢ ܩܕܡ ܕܗܘܝܐ ܡܕܝܢܬܐ، ܫܩܠ ܠܗ ܐܘܐ ܫܡܐ؟ ܬܡܐ ܝܠܗ ܕܘܪܐ، ܝܢ ܕܐܡܪܚ ܠܗ ܓܪܐ، ܕܐܢܫ̈ܐ ܬܐܪܝܟܝ̈ܐ ܝܨܘܦ̈ܐ ܒܬܐܪܝܟܐ ܥܬܝܩܐ، ܘܝܠܝܦ̈ܐ ܕܐܬܪ̈ܐ ܥܬܝܩ̈ܐ. ܐܢܝ ܡܢܘܟܘܢ ܕܝܠܗ ܚܙܝܐ ܠܗ ܓܠܝܐ ܕܕܗܘܟ، ܪܘܘܠܐ ܕܕܗܘܟ، ܐܝܓܗ ܕܝܠܗ ܦܠܛܐ ܒܐܣܩܐ ܩܐ ܓܪܒܝܐ، ܩܐ ܥܡܝܕܝܐ ܘܩܐ ܒܪܘܪ ܘܐܝܟܐ ܕܝܠܗ، ܠܝܬ ܗܘܐ ܐܘܪܚܐ ܪܙܝܬܐ ܕܐܝܬ ܡܒܝܠܗ ܐܝܟ ܕܐܝܐ، ܝܗܘܐ ܐܘܪܚܐ ܕܕܘܪ̈ܐ، ܕܩܪ̈ܘܢܐ. ܬܡܐ ܐܝܬ ܚܕ ܡܫܥܡܪܢܘܬܐ، ܐܡܪܝ ܠܗ مستعمرة، ܡܫܥܡܪܢܘܬܐ ܐܢܫܝܬܐ ܡܢ ܩܕܡ ܬܐܪܝܟܐ، ܒܢܝܬܐ ܪܫ ܕܗܘ ܐܝܣܪܐ ܓܘ ܓܠܝܐ، ܘܐܝܬ ܡܣܓܕܐ، معبد، ܗܝܟܠܐ، ܕܐܢܫ̈ܐ ܣܓܕܢ̈ܐ ܥܬܝܩ̈ܐ ܕܗܘܐ ܒܚܝܝܐ ܒܕܐܘܐ ܐܘܚܕܢܐ. ܘܕܐܙܠ ܬܡܐ ܚܙܐ ܠܗ ܐܝܬ ܚܕ ܓܦܐ ܕܚܪܝܛܐ ܓܘ ܐܝܣܪܐ، ܐܝܬ ܓܘܗ ܐܪܒܥܐ ܣܬܘܢ̈ܐ، ܒܣܒܒ ܟܐܦܐ ܕܝܗ ܟܠܫܐ ܝܠܗ، ܓܦܐ ܪܒܐ ܓܘܪܐ ܝܠܗ، ܩܘܪܒܐ ܠ300 ܗܠ 350 ܡܬܪ̈ܐ ܡܪܒܥܐ ܝܠܗ، square meters. ܗܝܓܗ ܓܘ ܚܪܬܐ ܓܘ ܐܝܣܪܐ ܫܒܝܩ ܠܗ ܝܠܗ ܐܪܒܥܐ ܣܬܘܢ̈ܐ ܐܝܟ columns، ܩܕ ܠܐ ܕܪܐ ܒܨܠܐ، ܒܣܒܒ ܟܐܦܐ ܕܟܠܫܐ ܠܐ ܝܠܗ ܪܒܐ ܩܘܝܐ. ܝܥܢܝ ܐܢ ܐܢܫ̈ܐ ܕܗܘ ܙܒܢܐ ܐܝܬ ܗܘܐ ܠܗ ܚܘܫܒ̈ܐ ܡܚܪ̈ܝܐ، هندسية، ܒܝܕܥܝܐ ܡܘܕܝ ܥܒܕܐ. ܓܘ ܕܗܘ ܓܦܐ ܠܬܪܥܐ ܕܝܗ ܐܝܬ ܪܡܙܐ ܕܢܝܫܢܩܐ ܕܐܠܗ̈ܐ ܐܬܘܪ̈ܝܐ. ܘܐܚܢܢ ܒܐܡܪܐ ܝܘܚ ܐܢܐ ܝܠܗ ܩܕܡ ܬܐܪܝܟܐ، ܝܠܗ prehistory. ܩܐ ܛܘܦܣܐ ܐܝܬ ܠܘܟ ܪܡܙܐ ܕܐܠܗܐ ܐܕܕ، ܪܡܙܐ ܕܐܠܗܐ ܫܡܫ، ܪܡܙܐ ܕܐܠܗܐ ܢܪܓܠ، ܐܝܬ ܠܘܟ ܦܢܘܪܡܐ 12 ܐܠܗ̈ܐ ܐܬܘܪ̈ܝܐ، 10 ܗܠ 9 ܓܠܝܐ ܝܠܗ، ܚܙܝܐ ܝܠܗ ܘܓܠܝܫܐ ܝܠܗ ܨܘܪ̈ܝܬܐ ܐܠܗ ܠܬܪܥܐ ܕܗܘ ܓܦܐ. ܐܦ ܐܝܐ ܝܠܗ ܚܕܐ ܢܝܫܢܩܐ ܩܕ ܐܢ ܐܢܫ̈ܐ ܕܗܘܐ ܠܐܟܐ ܝܗܘܐ ܣܒܒ̈ܬܐ ܕܐܬܘܪ̈ܝܐ، ܘܐܦ ܬܘܕܝܬܐ ܘܪܥܝܢܐ ܝܗܘܐ ܐܝܟ ܪܥܝܢܐ ܕܐܬܘܪ̈ܝܐ ܒܬܪ ܟܬܘܬܐ ܒܙܘܪܐ ܕܡܠܟܘܬܐ. ܐܝ ܕܘܟܬܐ ܐܢ ܕܫܡܢ ܦܠܛܐ ܡܢ ܕܫܬܐ ܒܣܩܐ ܩܐ ܛܘܠܢ̈ܐ، ܘܐܝܐ ܒܨܘܪܬܐ ܝܠܗ ܣܒܒ ܕܫܬܐ ܕܐܬܘܪ ܠܝܬ ܗܘܐ ܕܫܡܢ ܓܘܗ ܒܙܒܢܐ ܕܡܠܟܘܬܐ. ܕܫܡܢ ܐܬܐ ܗܘܐ ܡܢ ܛܘܠܢ̈ܐ، ܡܢ ܡܝܬܢ̈ܐ ܘܡܢ ܐܪܡܝܢܝܐ، ܘܩܕ ܡܓܪܒ ܥܒܪ ܓܘ ܕܗܘ ܓܠܝܐ ܘܡܛܐ ܡܕܝܢܬܐ ܕܐܬܘܪ، ܘܩܕܡܝܬܐ ܢܝܢܘܐ ܒܘܫ ܩܘܪܒܐ ܝܠܗ ܠܕܗܘܟ، ܠܐܝܕܘܟ، ܡܢ ܟܠ ܡܕܝܢܬܐ ܐܚܪܢܐ. ܬܡܐ ܡܢ ܕܐܝܐ ܕܝܠܢܝܘܬܐ، ܡܢ ܕܐܝܐ صفة، ܐܝ ܕܘܟܬܐ ܫܩܠ ܠܗ ܐܘ ܫܡܐ. ܘܕܦܝܫ ܬܡܐ، ܒܚܡܫܐ ܟܐܦ̈ܐ، ܒܐܫܬܐ ܟܐܦ̈ܐ، ܐܢ ܓܘܠ̈ܐ ܓܢܒܪ̈ܐ ܕܗܘ ܙܒܢܐ ܒܪܫ ܕܗܘ ܛܘܪܐ ܪܡܐ، ܡܨܐ ܡܪܦܐ ܒܪܫܗ، ܐܘܢ ܘܥܪܒܢܐ ܕܝܗ ܘܣܘܣܐ ܕܝܗ ܘܚܡܪܐ ܕܝܗ ܘܟܠ ܡܢܕܝ ܕܐܝܬ ܠܗ، ܩܛܠܝ ܠܗ، ܒܛܒܚܝ ܠܗ، ܡܚܝ ܠܗ، ܒܫܚܩܝ ܠܗ، ܒܬܘܠܝ ܠܗ ܩܒܠܗ، ܝܥܢܝ، ܡܫܠܡܐ ܐܠܗ، ܒܕ ܐܬܝܐ ܒܪܫܗ ܐܝ ܡܠܬܐ ܕܐܝܕܘܟ. ܐܝܐ ܕܐ. ܕܬܪܬܝ، ܒܙܒܢܐ ܕܡܠܟܘܬܐ، ܐܝ ܩܕܡ ܡܠܟܘܬܐ، ܝܥܢܝ ܐܘ ܫܡܐ ܐܝܬ ܗܘܐ. ܒܙܒܢܐ ܕܡܠܟܘܬܐ، ܕܐܝܐ ܕܘܟܬܐ ܕܕܗܘܟ ܕܐܕܝܐ ܒܝܠ ܣܡܝܠܐ ܗܠ ܕܗܘܟ ܕܐܕܝܐ، ܐܝܬ ܚܕ ܡܕܝܢܬܐ ܗܘܐ، ܐܦܣܩܘܦܝܘܢ، ܒܙܒܢܐ ܕܡܫܝܚܝܘܬܐ، ܫܡܗ ܡܥܠܬܐ. ܘܐܝܐ ܡܥܠܬܐ ܗܘܐ ܠܗ ܥܠܬܐ ܩܕ ܐܚܢܢ ܓܘ ܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܡܓܠܬܢ ܪܘܫܡܬܐ ܩܪܚ ܠܗ ܡܥܠܬܐ. ܡܥܠܬܐ ܝܥܢܝ ܡܘ؟ ܝܥܢܝ ܡܥܒܪܢܐ، مدخل، ܡܢ ܕܫܬܐ ܠܛܘܠܐ. ܐܝܐ ܡܥܠܬܐ ܫܡܐ ܕܝܗ ܚܫܝܠܐ ܝܠܗ ܒܚܕܟܡܐ ܦܨܠ̈ܐ ܚܕܬ̈ܐ، ܕܐܡܪܝ ܠܗ ܡܘܠܛܝܐ، ܝܢ ܡܥܠܬܝܐ، ܝܢ ܡܥܠܬܐ، ܝܢ ܡܠܛܐ، ܐܝܢܐ ܗܪ ܗܘ ܝܠܗ ܡܥܠܬܐ. ܣܒܒ ܐܢܐ ܫܡܢ̈ܐ ܐܚܪ̈ܢܐ ܟܘ ܠܫܢܐ ܠܝܬ ܠܗ ܟܘ ܣܘܟܠܐ، ܐܠܐ ܒܠܫܢܢ ܡܥܠܬܐ ܝܠܗ ܡܥܠܢܐ، ܘܡܢܗ ܐܝܬܠܢ ܥܠܘܠܐ، ܐܢܫ̈ܐ ܕܥܒܪܝ ܡܢ ܕܫܬܐ ܠܛܘܠܐ، ܝܢ ܡܢ ܛܘܠܐ ܠܕܫܬܐ، ܐܝܟܐ؟ ܓܘ ܕܐܗܐ نقطة، ܓܘ ܕܗܘ ܓܠܝܐ ܕܩܪܐ ܠܗ ܫܡܗ ܐܝܕܘܟ. ܐܝܐ ܡܥܠܬܐ ܒܙܒܢܐ ܕܡܫܝܚܝܘܬܐ ܝܗܘܐ ܐܦܣܩܘܦܝܘܢ، ܐܝܬ ܗܘܐ ܕܝܪܐ ܚܕܪ̈ܘܢܐ ܕܝܗ ܪܒܐ، ܘܡܢܗ ܦܝܫܐ ܝܠܗ ܘܡܢܗ ܫܝܦܐ ܝܠܗ، ܘܝܗܘܐ ܚܕܐ ܕܘܟܬܐ ܒܝܬ ܩܝܛܐ ܕܡܠܟܐ ܝܕܝܥܐ ܡܫܡܗܐ ܣܢܚܝܪܝܒ. ܣܢܚܝܪܝܒ ܗܘ ܕܚܝܐ ܝܠܗ ܒܫܘܠܡ ܕܪܐ ܫܒܝܥܝܐ ܕܩܕܡ ܡܘܠܕܐ، ܒܫܘܠܡ ܕܪܐ، ܝܥܢܝ ܪܒܥܐ ܐܚܪܝܐ ܕܪܐ ܫܒܝܥܝܐ، ܝܥܢܝ 700 ܘܚܕܟܡܐ ܫܢ̈ܐ، ܠܐ ܝܠܗ ܐܬܝܐ ܠܒܠܝ، ܩܕ ܠܐ ܦܝܫܐ ܕܒܝܩܬܐ ܐܠܝ، ܠܐ ܝܠܗ ܐܬܝܐ ܪܩܡܐ ܡܬܚܡܐܝܬ. ܒܢܐ ܠܗ ܬܡܐ ܚܕ ܬܠܐ ܓܘܪܐ، ܘܥܒܝܕ ܠܗ ܚܕܪ̈ܘܢܐ ܚܕܐ ܝܡܬܐ، ܘܐܝܬ ܗܘܐ ܠܗ ܚܕܟܡܐ ܬܪܡܝܬܐ ܕܡܫܬܝܬܐ ܕܡܝ̈ܐ ܘܢܒܠܬܐ ܕܡܝ̈ܐ ܡܢ ܢܗܪܐ ܕܐܝܕܘܟ ܡܡܛܬܐ ܗܠ 11، ܗܘ ܢܗܪܐ ܕܡܫܬܐ ܗܘܐ ܢܝܢܘܐ ܘܕܫܬܐ ܕܢܝܢܘܐ ܙܪܝܥܐ ܗܘܐ ܠܗ ܟܠܗ ܒܟܬܢܐ. ܘܣܢܚܝܪܝܒ ܝܠܗ ܗܘ ܐܢܫܐ ܩܕܡܝܐ ܕܡܘܬܐ ܠܗ ܟܬܢܐ ܠܐܬܪܐ ܕܐܬܘܪ ܡܢ ܨܝܢ، ܘܩܪܐ ܠܗ ܫܡܐ ܕܝܗ ܓܘ ܟܬܒܐ ܨܨܝܐ، ܓܘ ܠܘܚ̈ܐ ܨܨܝ̈ܐ ܕܝܠܗ ܦܝܫܐ ܘܩܪܝܐ ܠܐܬܪ̈ܝܐ ܘܝܠܘܦ̈ܐ ܘܡܠܦܢ̈ܐ ܕܠܫܢܐ ܐܬܘܪܝܐ ܒܨܨܝܐ، ܩܪܐ ܠܗ ܫܡܗ ܐܝܠܢܐ ܕܥܡܪܐ. ܐܝܠܢܐ ܕܥܡܪܐ، شجرة الصوف. ܣܒܒ ܐܘ ܟܬܢܐ ܡܘܕܡܐ ܠܗ ܠܥܡܪܐ. ܩܐ ܡܕܟܪܬܐ ܕܐܢܐ ܡܢܕܝܢ̈ܐ ܘܕܐܢܐ ܓܒܪ̈ܘܬܐ ܘܕܐܢܐ ܫܘܦܦ̈ܐ ܘܕܐܢܐ ܬܪܘܡܝܬ̈ܐ ܕܡܝ̈ܐ ܡܟܦܫܬܐ ܡܢ ܛܘܠܢ̈ܐ ܡܨܠܚܬܐ ܠܢܝܢܘܐ. ܣܢܚܝܪܘ ܫܒܝܩ ܠܗ ܠܢ ܚܕ ܕܟܪܐ ܪܒܐ ܓܘܪܐ ܓܘ ܚܕ ܛܘܠܐ، ܐܕܝܐ ܝܠܗ ܬܝܡܢܐ ܕܗܘܟ، ܦܐܫ ܩܪܝܐ ܛܘܠܐ ܟܘܡܐ، ܒܝܕ ܝܠܗ ܡܪܐ ܐܝܠܢ̈ܐ، ܡܪܐ ܓܠܐ، ܗܘܐ ܡܝܠܢܐ ܙܘܕܐ ܠܟܘܡܘܬܐ، ܐܕܝܐ ܐܡܪܝ ܠܗ جبل الأسود، ܐܢ ܛܘܠܐ الرش. ܫܒܝܩ ܠܗ ܠܢ ܚܕ ܕܟܪܐ ܪܒܐ ܒܣܝܡܐ، ܫܒܝܩ ܠܗ ܬܠܬܐ ܐܪܒܥܐ ܓܠܝܦܝܬ̈ܐ ܓܘܪ̈ܐ، ܘܝܠܗ ܐܢܝ ܠܘܚ̈ܐ ܕܣܢܚܝܪܝ ܘܩܪܐ ܠܗ منحوتات سنحاريب ܓܘ ܛܘܠܐ ܕܝܠܗ ܠܬܝܡܢܐ ܕܗܘܟ. ܠܕܪܐ ܡܫܝܚܝܐ، ܐܝܟ ܕܐܡܝܪܢ ܡܠܛܝܐ، ܘܩܘܪܒܐ ܕܝܗ ܐܝܬܠܘܟ ܕܝܪܐ ܕܡܪܬܝ ܡܪܝܡ، ܕܝܪܐ ܕܡܪܝ ܓܝܘܪܓܝܣ، ܕܝܪܐ ܕܡܪܝ ܥܒܕܐ، ܗܠ ܐܕܝܐ ܦܝܫܐ ܝܠܗ ܫܘܦܦܐ ܕܝܗ، ܟܐ ܩܪܐ ܠܗ ܥܒܕܐ، ܝܥܢܝ ܝܠܗ ܕܝܪܐ ܕܡܪܝ ܥܒܕܝܫܘܥ، ܩܐ ܓܕܝܡܘܬܐ ܩܪܐ ܠܗ ܥܒܕܐ، ܥܒܕܘ، ܥܒܕܝܫܘܥ. ܘܗܘܕܟ ܡܢܗ ܐܝܬܠܘܟ ܚܕܐ ܡܬܐ، ܐܕܝܐ ܩܪܐ ܠܗ ܕܘܠܒܐ، ܗܝ ܫܡܐ ܕܝܗ ܝܠܗ ܐܕܠܒ، ܘܬܡܐ ܒܪܝܐ ܝܠܗ ܡܪܝ ܢܪܣܝ، ܒܫܢܬܐ 397، 98، ܘ400 ܕܪܐ ܕܐܪܒܥܐ ܟܠܗ، ܕܪܐ ܕܚܡܫܐ، ܝܥܢܝ 401 ܗܠ 499، ܕܪܐ ܕܚܡܫܐ ܢܪܣܝ ܚܝܐ ܝܠܗ، ܘ502، 503 ܒܡܝܬܐ ܝܠܗ ܢܪܣܝ ܡܠܦܢܐ ܓܘܪܐ، ܐܬܘܪܝܐ ܓܘܪܐ، ܓܘ ܥܕܬܐ ܕܡܕܢܚܐ ܚܩܝܪܬܐ ܘܡܫܘܒܚܬܐ، ܝܠܗ ܕܐܘܐ ܙܒܢܐ، ܘܒܐܝܐ ܕܘܟܬܐ ܐܝ ܕܝܠܗ ܡܢ ܚܕܪ̈ܘܢܐ ܕܕܗܘܟ. ܘܗܪ ܗܕܟ ܟܠܘܟܘܢ ܫܡܝܥܬܘܢ، ܐܝܬܠܘܟܘܢ ܚܕ ܢܗܪܐ ܕܗܘܟ ܒܨܠܝܐ ܝܠܗ ܩܕ ܐܙܠ ܠܕܩܠܬ، ܒܪܫܗ ܐܝܬ ܚܕ ܓܫܪܐ، ܗܘ ܓܫܪܐ ܐܚܢܢ ܐܝܟ ܐܬܘܪ̈ܝܐ ܐܝܬܠܢ ܕܟܪ̈ܐ ܠܐ ܒܣܝܡ̈ܐ ܒܗ، ܣܒܒ ܗܘ ܓܫܪܐ، ܩܘܪܒܐ ܕܗܘ ܓܫܪܐ ܓܘ ܐܠܘܟܐ، ܦܝܫ ܠܗ ܩܛܝܠܐ ܐܢܫ̈ܐ ܒܗܘܪܦܐ، ܪܦܐ ܪܦܐ ܢܒܠܝ ܗܘܘ ܠܗ ܘܩܛܠܝ ܗܘܘ ܠܗ. ܐܝܐ ܐܠܘܟܐ، ܐܦ ܐܝܐ ܝܠܗ ܫܡܐ ܐܬܘܪܝܐ، ܘܝܠܗ ܐܝܠܘ ܟܝ، ܐܝܠܘ ܐܠܗܐ، ܐܠ ܐܠܗܐ، الله. ܟܝ ܪܡܙܐ ܡܢ ܠܫܢܐ ܥܬܝܩܐ ܕܫܘܡܪ̈ܝܐ ܘܒܒܠܝ̈ܐ ܘܐܬܘܪ̈ܝܐ، ܝܥܢܝ ܡܕܝܢܬܐ، ܝܢ ܕܘܟܬܐ، ܝܢ ܫܘܦܐ، ܝܥܢܝ state. ܐܝܠܘ ܟܝ. ܐܢܐ ܡܢܕܝܢ̈ܐ ܐܢܐ ܠܐ ܝܘܢ ܡܬܢܘܝܐ ܠܗ ܚܩܪܐ، ܝܢ ܒܥܝܢ ܫܡܛܢ، ܝܢ ܒܥܝܢ ܡܚܙܢ ܝܘܠܦܢܝ، ܠܐ. ܒܕܐܝܐ ܐܝܠܘ ܟܝ ܪܒܐ ܩܘܪܒܐ، ܕܪܐ ܕ18، 1700 ܘܚܕܟܡܐ ܫܢ̈ܐ، ܐܝܬ ܗܘܐ سلطان إسماعيل ܓܘ ܐܡܝܕܝܐ، إمارة ܕܐܡܝܕܝܐ، ܩܪܐ ܠܗ إمارة ܒܕܝܢܢ، ܒܢܝܐ ܝܠܗ ܚܕ ܡܕܪܫܬܐ، ܐܦ ܗܘ ܚܕ ܒܢܝܢܐ ܥܬܝܩܐ ܝܠܗ، ܚܕܟܡܐ ܕܐܡܪܝ ܠܘܟ ܥܕܬܐ ܝܠܗ ܘܚܕܟܡܐ ܕܐܡܪܝ ܟܢܘܫܬܐ ܕܝܗܘܕܝ̈ܐ ܝܠܗ، ܓܘ ܪܘܒܪܐ، ܓܘ ܡܝ̈ܐ ܕܣܘܠܦܐ، ܐܢܝ ܕܝܬܘܢ ܣܝܩܐ ܚܙܝܐ ܠܗ مصيف سولاف، ܩܪܐ ܠܗ ܫܡܐ ܕܝܗ ܡܕܪܫܬܐ ܕܩܘܒܢ. ܩܘܒܢ ܚܕܐ ܓܗܐ ܐܚܪܬܐ ܝܠܗ ܡܢ ܩܘܒܐ ܘܩܘܒܟܝܬܐ ܘܩܒܒ، ܗܕܟܐ ܝܠܗ ܒܢܝܐ ܟܠܗ ܩܒܒ ܝܠܗ. ܐܘܐ سلطان ܡܘܕܝ ܝܠܗ ܥܒܕܐ ܓܘ ܕܐܝܐ إمارة ܕܒܕܝܢܢ؟ ܡܬܘܝܐ ܝܠܗ، ܪܫܡܐ ܝܠܗ ܡܕܥܬܐ، جزية، ضريبة، ܠܥܕܬܐ ܕܐܘܐ ܓܘܪܐ ܕܐܝܬ ܗܘܐ ܠܗ ܥܠܬܐ، income، واردات، ܓܘ إمارة ܕܝܗ. ܚܕܐ ܡܢ ܕܐܢܝ ܥܕܬ̈ܐ، ܚܕܐ ܡܢ ܕܐܢܝ ܡܪܥܝܬ̈ܐ ܝܠܗ ܥܕܬܐ ܕܐܠܘܟܐ. ܐܝܡܢ؟ ܕܪܐ ܕ18، 1700 ܘܚܕܟܡܐ ܫܢ̈ܐ ܒܬܪܗ. 1700 ܘܚܕܟܡܐ ܫܢ̈ܐ ܓܘ ܐܠܘܟܐ، ܐܝܬ ܡܪܥܝܬܐ، ܐܝܬ ܥܕܬܐ ܓܘܪܬܐ، ܡܨܝܐ ܗܘܐ ܡܕܥܬܐ ܩܐ سلطان، ܐܡܝܪܐ ܕܐܡܝܕܝܐ، ܕܡܩܪܐ ܡܠܐ ܘܦܩܕ ܡܫܠܡܢ̈ܐ. ܚܕ ܓܗܐ ܒܕ ܐܙܠܝܬܘܢ ܒܫܘܕܚ ܐܝܬܠܘܟܘܢ ܕܝܪܐ ܕܡܪܝ ܝܥܩܘܒ، ܓܘ ܛܘܠܐ ܕܫܝܘܣ ܝܢ ܣܝܓܐ، ܐܦ ܗܘ ܝܠܗ ܕܪܐ ܕܚܡܫܐ، ܕܪܐ ܕܐܫܬܐ. ܡܥܢܝܐ ܐܝܟܐ ܒܥܝܚ ܡܛܚ ܒܟܠ ܕܐܢܝ ܡܢܕܝܢ̈ܐ؟ ܐܢܝ ܕܝܢܐ ܡܓܪܘܒܐ ܡܩܛܩܛܝ ܠܗ ܫܘܠܫܠܐ، ܝܢ ܩܛܥܝ ܠܗ ܫܫܠܬܐ ܕܐܡܝܢܝܘܬܐ ܕܐܬܘܪܝܘܬܐ ܓܘ ܕܐܘܐ ܐܘܚܕܢܐ. ܠܝܒܐ ܕܪܫܐ، من المسلمات ܝܠܗ، ܡܫܠܡܢܘܬܐ ܝܠܗ، ܠܐ ܕܪܫܚ ܐܠܗ. ܐܕܝܘܡ ܡܢ ܩܕܡ ܟܬܝܒܘܬܐ، ܐܕܝܘܡ ܒܙܒܢܐ ܕܟܬܝܒܘܬܐ ܘܡܠܟܘܬܐ، ܐܕܝܘܡ ܒܙܒܢܐ ܕܡܫܝܚܝܘܬܐ، ܘܐܕܝܘܡ ܗܠ ܐܕܝܘܡ. ܐܢ ܛܥܝܬܘܢ ܐܕܝܘܡ ܗܘ ܚܡܝܪܐ ܓܘܪܐ ܕܐܬܘܪ̈ܝܐ ܕܝܗܘܐ ܦܪܝܣܐ ܡܢ ܒܓܕܕ ܘܗܠ ܐܪܪܬ ܘܗܠ ܐܪܡܝܢܝܐ، ܐܝܟܐ ܒܚܙܝܬܘܢ ܠܗ ܐܕܝܘܡ ܒܘܫ ܡܓܘܫܡܢܐ، ܒܘܫ ܝܪ̈ܝܟܐ ܒܐܬܝܐ، ܫܘܦܦ̈ܐ ܦܪ̈ܝܐ ܝܠܗ ܓܘ ܐܕܘܟ. ܒܚܫܒܢ ܡܘܪܝ ܚܠܢ ܗܡܙܡܬܐ ܘܫܩܠ ܠܗ ܠܢ ܪܒܐ. ܐܝܢܐ ܛܠܝܒܬܐ ܗܘܐ ܩܕ ܡܢܚ ܠܗ ܚܕ ܡܢܕܝܢ̈ܐ. ܗܕܟ ܝܠܗ. ܒܣܝܡܐ ܪܒܐ ܪܒܐ ܡܠܦܢܝ ܝܩܝܪܐ، ܒܕܐܝܐ ܡܕܥܢܘܬܐ ܛܝܡܢܬܐ. ܘܗܕܝܐ ܡܛܐ ܠܢ ܕܥܒܕܢ ܚܕܟܡܐ ܢܘܗܪܐ ܒܘܬ ܕܐܗܐ ܟܬܒܘܟܘܢ ܝܩܝܪܐ، ܕܝܠܗ ܥܠ ܓܘܢܚܐ ܕܣܝܡܝܠܐ. ܘܚܘܫܒܝ ܪܒܐ ܡܢ ܚܙܝܢ̈ܢ ܝܕܥܝ ܩܕ ܡܠܦܢܐ ܥܒܕܝܫܘܥ ܡܠܟܘ ܦܠܝܚܐ ܝܠܗ ܬܪܡܝܬܐ ܥܠ ܓܘܢܚܐ ܕܣܝܡܝܠܐ، ܩܐ ܫܩܠ ܠܗ ܕܪܓܐ ܕ PhD ܝܢ doctorate ܐܟܕܝܡܝܬܐ ܓܘ ܕܐܗܐ ܚܩܠܐ، ܘܐܗܐ ܟܬܒܐ ܝܗܘܐ ܦܠܛܐ ܕܗܝ ܬܪܡܝܬܐ ܕܦܠܚ ܠܗ ܠܗ ܟܡܐ ܫܢ̈ܐ. ܠܐܢ ܕܟܪܢ ܩܡ ܟܡܐ ܫܢ̈ܐ ܝܗܘܐ ܛܒܥܐ ܩܕܡܝܐ. 2013. 2013 ܝܗܘܐ ܛܒܥܐ ܩܕܡܝܐ، ܘܐܫܬܐ 2019، ܕܝܗ ܩܡ 10 ܝܘܡܢ̈ܐ ܦܠܛ ܠܗ ܗܘܐ. ܩܡ 10 ܝܘܡܢ̈ܐ ܦܠܛ ܠܗ ܛܒܥܐ ܬܪܝܢܐ ܕܐܗܐ ܟܬܒܐ. ܡܢܕܝ ܩܕܡܝܐ ܒܬ ܛܠܒܢ ܡܢܘܟܘܢ ܕܝܗܒܝܬܘܢ ܠܢ ܚܕܐ ܡܕܥܢܘܬܐ ܓܕܝܡܬܐ ܥܠ ܚܒܝܫܬܐ ܕܟܬܒܐ. ܝܕܥܢ ܗܕܟܐ ܡܢܕܝ ܒܥܝܐ ܝܠܗ ܠܐ ܫܥ̈ܐ، ܒܥܝܐ ܝܠܗ ܫܒܘܥ̈ܐ، ܘܒܥܝܐ ܝܠܗ ܪܒܐ ܕܘܪܫܐ ܘܡܢܕܝܢ̈ܐ. ܐܝܢܐ ܝܗܒܬ ܚܕܐ ܓܕܝܡܘܬܐ ܙܥܘܪܬܐ، ܘܡܢ ܒܬܪ ܗܕܟ ܒܬ ܐܙܠܚ ܒܘܩܪ̈ܐ ܐܚܪ̈ܢܐ. ܗܪ ܐܝܟ ܕܦܘܩܕ ܠܗ ܡܝܩܪܘܬܘܟ ܩܐ ܚܙܝܢ̈ܐ ܘܫܡܘܥ̈ܐ ܡܝܩܪ̈ܐ، ܐܘܐ ܝܠܗ thesis، ܟܬܒܐ ܕܫܩܝܠ ܠܝ ܒܕܪܓܐ ܕ PhD ܓܘ تاريخ ܕܪܝܐ، التاريخ المعاصر، ܘܣܪܢܐ ܩܢܛܪܘܢ ܕܐܝܐ thesis ܕܝܝ، ܕܝܠܗ ܐܝܐ ܓܘܢܚܐ ܕܣܝܡܝܠܐ، ܫܢܬܐ 33، ܣܒܒ̈ܐ ܕܓܘܢܚܐ ܘܡܥܒܕܢܘܬ̈ܐ ܕܘܟܬܢܝ̈ܐ، ܝܥܢܝ ܓܘ ܐܬܪܐ، ܘܬܒܝܠܝ̈ܐ، ܝܥܢܝ ܓܘ ܐܬܪ̈ܘܬܐ ܐܚܪ̈ܢܐ. 2012 ܟܘܡܠ ܠܝ ܗܘ ܟܬܒܐ، 2013 ܛܒܥ ܠܗ، ܦܘܠܛ ܗܘܐ ܡܢܝ ܕܝܗ ܩܘܪܒܐ ܠܡܢ ܒܬܟܪܐ، ܡܢ 1500 ܗܠ 2000 ܨܚܝܬܐ، ܡܢ 12 ܗܠ 18، ܝܥܢܝ 6 ܫܢ̈ܐ، ܦܪܩ ܠܗ ܛܒܥܐ ܩܕܡܝܐ، ܘܥܝܕܐܝܬ ܐܝܡܢ ܕܚܕ ܟܬܒܐ ܐܝܬ ܛܠܒܬܐ ܐܠܗ، ܣܢܝܩܐ ܝܠܗ ܕܦܐܫ ܛܒܝܥܐ ܓܗܐ ܕܬܪܬܝ، ܥܝܕܐܝܬ ܗܘ ܟܬܒܐ ܣܝܘܡ̈ܐ ܕܝܗ، ܐܢ ܚܕܟܡܐ ܐܚܪ̈ܢܐ ܫܩܠܝ ܦܣܣܐ ܡܢ ܣܝܘܡܐ، ܝܬܒܝ ܚܕ ܓܗܐ ܚܪܬܐ ܡܗܓܐ ܠܗ، ܐܢ ܐܝܬ ܦܘܕ̈ܐ ܛܒܥܝ̈ܐ، ܐܢ ܐܝܬ ܡܢܕܝܢ̈ܐ ܚܕܟܡܐ ܡܙܝܕܝܬ̈ܐ ܐܢܢܩܝ̈ܐ ܠܐܟܐ ܘܬܡܐ ܘܬܡܐ، ܩܐ ܡܩܘܬܐ ܕܪܥܝܢܐ، ܐܢ ܐܝܬ ܚܕܟܡܐ ܡܢܕܝܢ̈ܐ، ܣܝܘܡܐ ܕܟܬܒܐ ܠܐ ܝܠܗ ܪܒܐ ܡܨܝܐ ܕܣܢܕ ܠܗ، ܝܢ ܠܐ ܝܠܗ ܡܢ ܕܗܘ ܪܥܝܢܐ ܕܝܠܗ ܐܬܝܐ ܒܗܝ ܥܕܢܐ، ܦܝܫܝ ܡܫܘܚܠܦܐ. ܐܝܓܗ ܐܢܐ ܟܠܗ ܥܒܝܕ ܠܗ ܩܕ ܦܠܚܢ ܚܕ ܫܢܬܐ ܐܚܪܬܐ، ܩܘܪܒܐ ܕܫܢܬܐ ܒܘܫ ܒܨܘܪܐ، 2018، ܘܡܨܐ ܠܢ ܩܕ ܚܕ ܓܗܐ ܐܚܪܬܐ ܗܘ ܟܬܒܐ ܡܫܘܚܠܦ ܠܢ ܐܘܦ ܐܬܘܬ̈ܐ، ܐܘܦ ܘܪܩܐ، ܐܘܦ ܪܘܫܡܐ ܕܓܠܕܐ ܕܟܬܒܐ، ܘܡܨܐ ܠܢ ܕܝܗܒܚ ܠܗ ܩܐ ܒܢܘܢ̈ܐ ܕܐܘܡܬܢ ܚܒܝܒ̈ܐ، ܡܣܒܒ ܐܚܢܢ ܦܪܨܘܦܐܝܬ ܐܝ ܡܗܡܢܚ ܣܪܢܐ، ܩܢܛܪܘܢ، ܪܩܙܐ، ܣܢܕܬܐ ܕܥܕܬܐ ܐܬܘܪܝܬܐ ܓܘ ܕܐܘܐ ܙܒܢܐ ܕܚܕܬܐ ܝܠܗ ܡܫܪܘܝܐ ܡܢ ܓܘܢܚܐ ܕܣܝܡܝܠܐ ܘܣܢܕܐ ܝܠܗ ܠܓܘܢܚܐ ܕܣܝܡܝܠܐ. ܓܘܢܚܐ ܕܣܝܡܝܠܐ، ܐܢ ܠܐ ܗܘܐ ܠܢ، ܠܝܬ ܠܢ ܚܕ ܡܢܕܝ ܐܚܪܢܐ ܩܕ ܦܠܚܚ ܐܠܗ ܦܘܠܝܛܝܩܐܝܬ، ܣܝܣܐܝܬ، ܫܘܬܦܐܝܬ، ܐܩܠܝܡܝܐܝܬ، ܐܝܟ ܐܬܘܪ̈ܝܐ، ܡܪܕܘܬܢܐܝܬ، ܐܝܟ ܐܬܘܪ̈ܝܐ، ܐܝܟ ܥܡܐ ܦܪܝܫܐ ܓܘ ܡܕܢܚܐ، ܘܐܝܬ ܠܗ ܙܕܩ̈ܐ ܘܐܝܬ ܠܗ ܡܛܠܒ̈ܐ ܘܐܝܬ ܠܗ ܒܥܘܬܐ ܘܣܢܝܩܘܬܐ ܓܘ ܐܬܪܗ، ܐܠܐ ܓܘ ܕܓܘܢܚܐ ܕܣܝܡܝܠܐ. ܣܒܒ ܐܘܐ ܓܘܢܚܐ ܗܘܐ ܠܗ ܚܨܐ ܕܐܘܡܬܐ، ܐܝܢܐ ܝܗܒ ܠܗ ܣܗܕܘܬܐ ܩܐ ܐܘܡܬܐ، ܩܕ ܐܝ ܐܘܡܬܐ ܝܠܗ ܙܠܝܡܬܐ ܓܘ ܒܝܬܐ ܕܓܢܗ. ܝܗܒ ܠܗ ܣܗܕܘܬܐ، ܐܝ ܐܘܡܬܐ ܙܠܝܡܬܐ ܓܘ ܒܝܬܐ ܕܓܢܗ. ܡܢ ܗܕܟ، ܕܐܟܝ ܥܪ̈ܒܝܐ ܚܫܒܝ، ܐܡܪܝ ܠܗ القضية المركزية، ܝܥܢܝ ܥܠܬܐ ܩܢܛܪܘܢܝܬܐ ܕܥܪ̈ܒܝܐ ܝܠܗ فلسطين، ܐܚܢܢ القضية المركزية، ܥܠܬܐ ܩܢܛܪܘܢܝܬܐ ܕܝܢ ܝܠܗ ܓܘܢܚܐ ܕܣܡܝܠܐ، ܘܐܘܐ ܓܘܢܚܐ ܕܣܡܝܠܐ ܝܠܗ ܡܘܒܕܢܘܬܐ ܟܠܢܝܬܐ، إبادة جماعية، genocide ܝܠܗ. ܐܢܐ ܡܙܒܛܢ ܠܗ ܓܘ ܕܐܘ ܟܬܒܐ ܘܫܩܝܠܢ ܒܕܝܗ ܛܒ ܫܦܝܪ، ܝܥܢܝ امتياز ܫܩܝܠܢ ܒܕܐܘ ܟܬܒܐ، ܘܕܪܘܫܐ ܕܗܘܐ ܒܝܗܒܐ ܠܝ ܗܘ ܕܪܓܐ ܣܗܕܘܬܐ، ܢܘܟܪܝܐ ܗܘܐ، ܥܪܒܝܐ ܗܘܐ، ܡܢ ܬܘܕܝܬ̈ܐ ܕܥܪ̈ܒܝܐ، ܚܕܟܡܐ ܡܢܗ ܗܠ ܒܝܗ ܫܡܝܥܐ ܘܠܐ ܝܗܘܘ ܡܗܘܡܢ̈ܐ ܩܕ ܐܝܬ ܐܬܘܪܝܘܬܐ ܦܝܫܐ، ܐܝܢܐ ܡܢ ܡܠܘܐܐ ܕܕܪܝܫܝ ܠܢ ܓܘ ܕܐܘ ܟܬܒܐ، ܡܙܒܛܝܬ̈ܐ ܕܡܘܬܒܐ ܠܢ ܓܘ ܕܐܘ ܟܬܒܐ، ܠܐ ܐܡܪܢ ܡܘܠܝܨܝ ܠܢ ܘܥܒܝܕܝ ܠܢ مجبور، ܠܐ، ܩܢܐ ܠܢ، ܡܘܪܫܝ ܠܢ ܩܕ ܐܝܬ ܚܕ ܡܢܕܝ ܪܒܐ ܓܘܪܐ ܓܘ ܐܬܪܐ ܕܥܝܪܩ ܕܐܕܝܘܡ، ܐܢ ܒܓܕܕ ܘܐܢ ܐܩܠܝܡܐ، ܝܠܗ ܫܡܗ ܥܠܬܐ ܨܒܘܬܐ ܐܬܘܪܝܬܐ، القضية الآشورية. ܐܘ ܟܬܒܐ ܦܠܛ ܠܗ ܓܘ 580، ܗܐ، 580، 584، 85 ܒܬܘܬܐ. ܐܢܐ ܒܡܨܥܝܘܬܐ ܕܐܘܐ ܕܦܐ ܐܬܘܪܝܐ ܒܝܗܒܢ ܡܘܕܥܢܘܬܐ، ܐܘܐ ܟܬܒܐ ܒܬ ܦܐܫ ܡܦܘܠܐ ܡܓܢ، ܠܐ ܐܬܐ ܠܡܙܒܘܢܐ ܝܢ ܓܘܝܐ ܝܢ ܒܪܝܐ، ܘܬܡܠܢ ܩܐ ܚܙܝܢ̈ܐ ܘܩܐ ܡܠܦܢ̈ܐ ܦܪܝܫܐܝܬ ܘܩܐ ܝܣܘܦ̈ܐ ܡܝܩܪ̈ܐ. ܐܘ ܟܬܒܐ ܡܢܝܢܐ ܒܨܘܪܐ ܝܠܗ، ܒܝܬ ܪܒܐ ܓܘܪܐ ܝܠܗ، ܐܝܟ ܕܐܡܝܪܝ ܠܘܟܘܢ 584 ܒܬܘܬܐ ܝܠܗ، ܐܚܝܠ ܠܝ ܪܒܐ ܙܘܙ̈ܐ ܡܢܢ ܩܕ ܡܨܝܢ ܦܠܛܚ 500 ܨܚܝܬ̈ܐ. ܐܢ ܐܝܬ ܫܘܬܐܣ̈ܐ، ܦܪ̈ܨܘܦܐ، ܛܠܒܝ ܐܘ ܟܬܒܐ ܒܬ ܡܫܪܚ ܡܦܠܘܝܐ ܝܠܗ ܒܪܫܐ ܕܛܒܚ ܒܦܘܪܣܐ ܕܓܘܢܚܐ ܕܣܡܝܠܐ. ܒܬ ܗܘܐ ܩܡ ܦܠܘܝܐ. ܡܓܢ ܝܠܗ، ܐܚܟܝ ܒܛܠܒܐ ܝܘܚ ܐܝܟܐ ܕܝܬܘܢ، ܟܠ ܐܬܪܐ ܕܝܬܘܢ، ܐܘ ܟܬܒܐ ܝܘܩܪܐ ܝܠܗ 1 ܟܝܠܘ ܘ15 ܗܠ 20 ܓܪ̈ܡܐ، ܐܢ ܡܫܕܪܚ ܠܗ ܒبريد FedEx ܒܬ ܗܘܐ ܪܒܐ ܐܓܪܢ، ܐܝܢܐ ܐܢ ܛܠܒܝܬܘܢ ܡܢܝܢܐ ܪܒܐ، ܚܕ ܓܗܐ ܚܪܬܐ ܕܐܡܪܚ ܐܚܢܝ ܡܓܢ ܕܠܐ ܙܘܙ̈ܐ ܒܝܗܒܚ ܠܗ ܠܘܟܘܢ، ܛܝܡܐ ܕبريد، ܒܪܝܕܐ ܒܬ ܨܠܐ. ܗܝܓܗ ܟܠܝܬܐ ܠܘܟܘܢ ܝܠܗ. ܐܢ ܚܕ ܛܠܒ ܠܗ ܐܘ ܟܬܒܐ ܒܕ ܐܡܪܚ ܠܗ ܐܚܘܢܝ بريد ܐܝ ܣܩܐ ܝܠܗ 70، 80 ܕܘܠܪ̈ܐ، 100 ܕܘܠܪ̈ܐ، ܠܐ ܟܦܠܝܬܘܢ. ܐܝܐ ܗܕܟܐ ܝܠܗ. ܐܘܐ ܝܠܗ ܛܝܡܐ ܥܠܡܝܐ ܘܝܕܝܥܐ. ܐܝܢܐ ܐܢ ܛܠܒܝ ܠܗ 15، 20، ܗܝܓܗ ܒܬ ܨܠܐ ܛܝܡܐ ܕܝܗ. ܪܒܝ، ܚܫܚܬܐ ܝܠܗ ܠܡܕܟܘܪܐ ܩܕ ܐܗܐ ܟܬܒܐ ܝܠܗ ܒܠܫܢܐ ܥܪܒܝܐ ܗܠܒܬ. ܗܐ، ܐܝܟ ܐܡܝܪܝ ܠܘܟܘܢ، ܠܐ ܡܨܚ ܝܗܒܚ ܕܪܫܐ ܕܕܪܓܐ ܥܠܝܐ، ماجستير، دكتوراه، ܒܠܫܢܐ ܕܓܢܢ. ܐܘ ܟܬܒܐ ܟܬܝܒ ܠܢ ܒܠܫܢܐ ܥܪܒܝܐ، ܒܝܬ ܝܠܗ ܠܫܢܐ ܕܐܬܪܐ ܕܐܕܝܐ، ܘܐܡܪܢ ܩܐ ܡܝܩܪܘܬܘܟܘܢ ܚܙܝܐ ܘܫܡܘܥܐ، ܐܦ ܗܘ ܝܠܗ ܚܕܐ ܚܫܚܬܐ، ܐܘ ܟܬܒܐ ܦܝܫ ܠܗ ܡܬܘܪܓܡܐ ܠܠܫܢܐ ܕEnglish، ܘܗܕܝܐ ܝܠܗ ܓܘ ܡܬܚܐ ܕܡܨܦܝܬܐ ܠܫܢܝܬܐ، ܘܒܬ ܦܐܫ ܛܒܝܥܐ ܒܣܢܕܬܐ ܕܚܕ ܡܢ ܒܝܬ ܨܘܒ̈ܐ ܓܘܪ̈ܐ ܓܘ ܐܡܪܝܟܐ، ܘܬܘ ܒܣܝܡ̈ܐ، ܬܘ ܒܣܝܡ̈ܐ ܥܠܝܡ̈ܐ ܘܥܠܝܡܬ̈ܐ ܝܣܘܦ̈ܐ، ܐܚܘܢܘ̈ܬܘܟܘܢ ܐܬܘܪ̈ܝܐ ܓܘ ܐܡܪܝܟܐ، ܣܢܝܕ ܠܗ ܬܘܪܓܡܐ، ܘܒܚܝܠܐ ܕܐܠܗܐ ܒܬ ܣܢܕܝ ܐܦ ܡܨܦܝܬܐ ܘܒܬ ܩܘܪܒܐ ܠܫܢܬܐ ܙܘܕܐ ܒܨܘܪܬܐ ܒܬ ܗܘܐ ܗܘ ܟܬܒܐ ܒܠܫܢܐ ܐܢܓܠܣܢܝܐ ܓܘ ܥܠܡܐ ܟܠܗ. ܪܒܐ ܨܦܝܝ. ܡܨܬ ܐܡܪܬ ܠܢ ܡܘܕܝ ܡܘܙܝܕ ܠܘܟܘܢ ܓܘ ܕܐܘܐ ܛܒܥܐ ܬܪܝܢܐ ܡܢ ܟܬܒܬܐ، ܡܢ ܡܒܘܥܐ، ܡܢܕܝܢ̈ܐ ܐܚܪ̈ܢܐ؟ ܕܠܐ ܕܟܝܬܐ ܕܠܫܢܐ ܗܠܒܬ. ܕܟܝܬܐ ܕܠܫܢܐ ܗܘܐ ܠܗ ܚܕ ܡܢܕܝ ܫܪܫܝܐ ܓܘ ܟܠ ܟܬܒܐ ܕܦܐܫ ܛܒܝܥܐ. ܐܝܢܐ ܐܝܬ ܗܘܐ ܚܕܟܡܐ ܡܙܒܛܝܬ̈ܐ، ܚܕܟܡܐ، ܐܝܟ ܕܐܡܪܢ، ܚܕܟܡܐ ܦܬܩ̈ܐ، وثائق، ܩܕ ܡܙܒܛܝ ܘܝܗܒܝ ܚܝܠܐ ܩܐ ܕܗܘ ܪܥܝܢܐ ܕܝܠܗ ܒܨܘܝܐ ܒܣܢܕ ܠܗ، ܝܢ ܗܘ ܪܥܝܢܐ ܕܒܥܐ ܒܨܘܝܐ ܡܒܨܪܗ ܩܕ ܠܐ ܝܠܗ ܗܕܟ. ܩܐ ܛܘܦܣܐ ܡܢܝܗܝ ܒܕܡܢ ܟܠܗ ܟܬܒ̈ܐ ܥܝܪ̈ܩܝܐ ܕܪ̈ܝܐ، ܡܢ ܙܒܢܐ ܕܡܠܟܐ ܘܠܐ ܕܐܟܐ، ܓܘܢܐܝܬ ܒܨܘܪܐ ܚܙܬ ܚܕ ܬܪܝ ܬܠܬܐ ܕܪܐ ܠܗ ܓܢܝܐ ܒܪܫ ܐܬܘܪ̈ܝܐ. ܩܕ ܐܝܐ ܠܐ ܝܠܗ ܗܕܟ. ܠܐ ܐܚܟܝ ܒܐܡܪܚ ܠܐ ܝܠܗ ܗܕܟ ܘܒܟܠܝܐ ܝܘܚ، ܠܐ. ܡܬܘܝܚ ܡܙܒܛܝܬܐ، ܩܕ ܐܗܐ ܡܢܕܝ ܚܠܛܐ ܝܠܗ، ܐܝܬ ܡܢܕܝܢ̈ܐ ܒܘܫ ܓܘܪ̈ܐ ܒܪܝܐ ܝܗܘܐ ܓܘ ܒܓܕܕ، ܓܘ ܫܘܠܛܢܐ ܕܒܓܕܕ، ܒܙܒܢܐ ܕܡܠܟܘܬܐ، ܘܐܢ ܡܢܕܝܢ̈ܐ ܐܝܬ ܗܘܐ ܡܥܒܕܢܘܬܐ ܘܥܕܬܐ ܢܘܟܪܝܐ، ܠܐ ܐܚܟܝ ܥܝܪ̈ܩܝܐ، ܒܝܠܐ ܕܥܒܕܝ ܚܕ ܡܢܕܝ، ܡܛܪܣܝ ܚܕ ܓܘܢܚܐ، ܐܝܢܐ ܐܝܢܝ ܡܓܘܒܝܠܐ ܐܢ ܐܢܫ̈ܐ، ܝܢ ܗܘ ܟܢܘܫܝܐ، ܗܝ ܩܒܘܚܬܐ ܒܘܫ ܙܒܘܢ ܡܢ ܩܒܘܚܝܬܐ ܘܟܢܘܫܝܐ ܕܐܬܪܐ ܥܝܪܩܝܐ ܒܗܘ ܙܒܢܐ، ܝܗܘܐ ܒܝܬܐ ܐܬܘܪܝܐ، ܙܒܘܢ ܝܗܘܐ ܠܬܪܬܝ ܥܠܬ̈ܐ. ܡܢܕܝ ܩܕܡܝܐ، ܠܐ ܟܠܗ ܐܬܘܪ̈ܝܐ. ܡܣܒܒ ܐܝܬܠܢ ܐܬܘܪ̈ܝܐ ܠܐ ܒܣܡܐ ܠܗ ܕܩܪܐ ܠܗ ܓܢܗ ܐܬܘܪ̈ܝܐ، ܫܩܠܝ ܫܡܢ̈ܐ ܬܘܕܝܬܢܝ̈ܐ. ܐܝܐ ܝܕܝܥܬܐ ܝܠܗ. ܐܢ ܐܬܘܪ̈ܝܐ ܕܝܘܚ ܫܩܠܐ ܫܘܗܪܐ ܒܐܬܘܪܝܘܬܐ، ܒܗܘ ܥܕܢܐ، ܒܗܘ ܙܒܢܐ، ܠܝܬ ܗܘܐ ܠܗ ܒܝܬܐ، ܠܐ ܝܗܘܐ ܣܟܝܢܐ، ܝܗܘܐ ܪܒܐ ܥܝܩܐ، ܪܒܐ ܡܘܝܨܐ، ܪܒܐ ܢܦܝܠܐ ܠܚܕܕܐ، ܪ̈ܫܢܐ ܘܡܠܟܢ̈ܐ ܘܪ̈ܫܢܐ ܕܥܕܬܐ، ܐܘ ܒܝܬܐ، ܓܘ ܒܝܬܐ ܐܬܘܪܝܐ، ܘܡܢ ܒܪܝܐ ܫܒܒܐ ܗܕܐ ܠܐ ܝܗܘܐ ܪܒܐ ܪܗܬ ܡܢܗ، ܟܐ ܚܫܒܝ ܗܘܐ ܠܗ ܚܕ ܓܘܫܡܐ ܠܐ ܡܘܚܒܐ. ܡܢܕܝ ܩܕܡܝܐ ܡܫܝܚܝܐ ܝܠܗ. ܡܢܕܝ ܕܬܪܝ، ܐܢ ܐܢܐ ܐܬܘܪ̈ܝܐ ܡܫܝܚܝ̈ܐ ܝܬܒܝ ܓܘ ܐܪܥܐ، ܫܩܠܝ ܫܘܦܐ، ܫܩܠܝ ܙܕܩܐ، ܙܝܕܝ ܘܦܪܐ ܘܪܘܚܝ ܘܒܢܐ، ܐܝ ܒܬ ܗܘܝܐ ܥܠ ܚܫܒܘܢܝܐ ܕܡܟܣܒܐ ܘܝܘܬܪܢܐ ܕܚܕܟܡܐ ܐܚܪ̈ܢܐ. ܡܗܕܟ ܦܝܫ ܠܗ ܣܩܝܠܐ ܚܕ ܡܢܕܝ، ܐܗܐ ܒܝܬܢܐܝܬ ܓܘ ܐܬܪܐ. ܫܒܘܩ ܡܢ ܥܠܬ̈ܐ ܐܚܪ̈ܢܐ، ܬܒܝܠܝ̈ܐ، ܦܪܢܣܝ̈ܐ ܘܐܢܓܠܣܢܝ̈ܐ ܘܚܕܟܡܐ ܦܝܫܐ ܐܘܦ ܐܝܛܠܢܝ̈ܐ، ܡܘܕܝ ܒܚܝܛܐ ܩܕ ܡܨܝ ܗܘܐ ܡܚܠܛܝ ܗܘܐ ܠܗ ܚܘܟܡܐ ܕܡܠܟܐ ܘܥܒܕ ܗܘܐ ܚܕ ܓܘܢܚܐ ܘܕܒܩܝ ܗܘܐ ܠܗ ܗܘ ܚܘܟܡܐ ܘܥܕܬ̈ܐ ܨܒܬ̈ܐ ܛܝܫܐ ܕܡܐ ܕܥܡܐ ܕܝܗ ܕܒܪܝܪ̈ܐ أبرياء، ܘܩܕ ܡܬܝ ܗܘܐ ܒܪܫܗ ܫܪܛܗ، ܘܗܕܟ ܗܘܐ ܠܗ ܟܠܘܟܘܢ ܝܕܥܝܬܘܢ ܠܗ. ܘܐܝܡܢ ܕܟܬܒܐ ܠܘܟܘܢ ܐܗܐ ܟܬܒܐ، ܐܣܩܐ ܗܘܐ ܝܢ ܦܫܝܛܬܐ ܗܘܐ ܡܫܟܚܬܐ ܕܬܚܘܝܬ̈ܐ ܕܡܒܘܥ̈ܐ، ܘܐܢܝ ܡܒܘܥ̈ܐ ܒܡܐ ܠܫܢ̈ܐ ܡܘܫܟܚܝ ܠܘܟܘܢ؟ ܒܥܪܒܝ، ܐܢܓܠܝܙ، ܘܡܘܦܠܚܘܬܘܢ ܣܗܕܘܬ ܥܝܢ̈ܐ ܕܐܢ ܥܪܘܩܐ ܕܐܢܝ ܕܦܝܫܝ ܩܛܝܠܐ ܡܢ ܐܬܘܪ̈ܝܐ؟ ܡܒܘܥ̈ܐ ܒܘܬ ܣܝܡܝܠܐ ܐܝܬ ܪܒܐ، ܓܘܢܚܐ ܕܣܝܡܝܠܐ ܐܝܬ ܪܒܐ، ܐܝܢܐ ܒܪܒܐ ܠܫܢ̈ܐ ܝܠܗ. ܗܘ ܡܢܕܝ ܒܘܫ ܡܦܫܡܢܐ ܓܘ ܟܠܗ ܕܐܘܐ ܕܪܫܐ، ܘܐܦ ܝܗܘܐ ܛܒܥܐ ܬܪܝܢܐ ܦܠܛܠܗ، ܠܐ ܡܨܐ ܠܢ ܣܢܕܚ ܪܥܝܢܢ ܡܢ ܡܒܘܥ̈ܐ ܕܐܘܪܣܢܝܐ ܘܬܘܪܟܝܐ ܘܦܪܢܣܝܐ. ܘܐܢܐ ܬܠܬܢܐ، ܐܘܪܣܢܝܐ ܘܬܘܪܟܝܐ ܘܦܪܢܣܝܐ، ܒܙܘܕܐ ܬܘܪܟܝܐ ܘܦܪܢܣܝܐ ܐܝܬ ܗܘܐ ܠܗ ܐܝܕܐ ܓܘܪܬܐ ܓܘ ܣܩܠܬܐ ܕܗܘ ܓܕܫܐ ܡܪܝܪܐ ܘܡܬܝܬܐ ܒܪܫܐ ܕܐܘܡܬܢ، ܘܟܕ ܗܝ ܢܦܝܠܬܐ ܘܡܚܝܠܬܐ ܘܠܐ ܡܨܝܐ ܛܥܢܐ ܠܗ. ܠܐ ܡܨܐ ܠܢ ܬܪܬܝ ܥܠܬ̈ܐ. ܡܢܕܝ ܩܕܡܝܐ، ܦܠܛܬܐ ܠܒܪܝܐ، ܘܐܢܐ ܐܝܟ ܠܐܟܐ ܓܘ ܥܝܪܩ ܘܒܐܙܠܐ ܠܦܪܢܣܐ ܝܢ ܬܘܪܟܝܐ ܘܦܝܫܐ ܥܕܢܐ ܪܒܬܐ ܩܕ ܡܛܐ ܠܡܒܘܥ̈ܐ، ܐܝܐ ܝܠܗ ܝܩܘܪܬܐ. ܡܢܕܝ ܕܬܪܝ، ܐܢܐ ܐܝܟ ܦܪܨܘܦܐ ܠܝܬ ܠܝ ܪܒܐ ܢܣܝܘܢܐ ܒܠܫܢܐ ܦܪܢܣܝܐ ܘܬܘܪܟܝܐ. ܐܝܢܐ ܟܠ ܐܝܟ ܕܝܠܗ، ܐܗܐ ܟܬܒܐ ܠܐ ܝܠܗ ܒܨܘܪܐ، ܒܥܝܬ ܥܒܝܕ ܠܢ ܬܟܠܬܐ ܠܡܒܘܥ̈ܐ ܐܢܓܠܝܙܝ̈ܐ ܒܪܒܐ ܪܒܘܬܐ، ܘܐܢܝ ܡܨܝܢܬܐ ܗܘܐ ܡܛܐ ܠܢ ܐܠܗ، ܚܕܟܡܐ ܒܓܢܢ ܡܘܫܟܚܝ ܠܢ، ܝܢ ܠܐܟܐ، ܝܢ ܓܘ ܒܝܪܘܬ، ܝܢ ܓܘ قاهرة، ܘܚܕܟܡܐ ܐܚܘܢܘ̈ܬܢ ܘܐܢܫ̈ܐ ܛܒ̈ܐ ܐܚܘܬܘܟܘܢ ܡܗܘܝܪܐ ܠܢ، ܘܫܘܕܪܝ ܠܢ ܕܘܟܢ̈ܐ ܪ̈ܫܡܝܐ ܡܢ ܐܢܓܠܬܪܐ، ܘܛܒ̈ܐ ܡܢ ܒܝܪܘܬ، ܡܘܬܐ ܠܢ ܪܒܐ ܡܒܘܥ̈ܐ، ܡܣܒܒ ܒܝܪܘܬ ܗܝܓܗ ܝܗܘܐ ܚܘܬ، ܝܥܢܝ ܒܕܘܠܚܐ ܡܢ ܐܘܪ̈ܚܬܐ ܚܘܬ ܬܓܒܪܬܐ ܕܦܪܢܣܐ، ܘܟܬܒܝ ܗܘܐ ܒܠܫܢܐ ܥܪܒܝܐ. ܡܛܐ ܗܘܐ ܠܗ ܛܒ̈ܐ ܒܦܪܢܣܐ، ܒܐܘܪܚܐ ܕܚܘܟܡܐ ܦܪܢܣܝܐ، ܟܬܒܝ ܗܘܐ ܠܗ ܒܥܪܒܝܐ. ܝܥܢܝ ܡܨܚ ܐܡܪܚ ܛܒ̈ܐ ܕܐܬܐ ܠܗ ܠܢ ܒܠܫܢܐ ܥܪܒܝܐ ܡܢ ܠܒܢܢ، ܡܢ ܒܝܪܘܬ، ܝܥܢܝ ܝܠܗ ܬܘܪܓܡܐ ܕܚܕ ܡܢܬܐ، ܚܕ قسم ܡܢ ܛܒ̈ܐ ܦܪܢܣܝ̈ܐ. ܘܒܚܘܫܒܝ ܗܪ ܐܢ ܓܠܝܘܢܝ̈ܐ ܠܒܢܢܝ̈ܐ ܒܘܫ ܐܝܬ ܗܘܐ ܠܗܘܢ ܚܐܪܘܬܐ ܕܟܬܒܝ ܗܘܘ ܡܢ ܓܘ ܐܬܪܐ ܕܣܘܪܝܐ ܝܢ ܓܘ ܐܬܪܐ ܕܥܝܪܩ. ܪܒܐ ܨܦܝܝ، ܡܕܟܪܘܟܘܢ ܩܕ ܟܬܒܐ ܝܠܗ ܡܓܢ ܘܕܐܟܝ ܒܬ ܛܠܒܝ ܠܗ ܐܢܫ̈ܐ. ܬܚܘܝܬܢ ܝܕܝܥܬܐ ܝܠܗ ܓܘܫܡܐ ܕܣܦܪ̈ܝܬܐ ܐܬܘܪ̈ܝܐ، email ܕܝܢ ܝܕܝܥܐ ܝܠܗ. ܗܪ ܐܝܟ ܕܐܡܝܪܝ ܚܕ ܓܗܐ ܕܠܐ ܒܩ ܫܩܠ ܥܕܢܐ ܪܒܐ. ܟܬܒܝܬܘܢ ܠܗ، ܡܬܝܬܘܢ ܠܗ ܓܘ ܦܪܣ ܚܙܘܐ، ܝܢ ܦܪܣ ܕܦܐ. ܘܟܠ طالب ܘܛܥܝܢ ܝܘܩܪܐ ܕܒܪܝܕܐ، ܐܚܢܝ ܒܚܕܘܬܐ ܡܡܛܚ ܠܗ ܠܗ ܡܣܒܒ 500 ܨܚܝܬܐ ܝܠܗ، ܒܥܝܚ ܡܛܐ ܠܝܨܘܦ̈ܐ. ܠܐ ܒܥܝܚ ܐܘ ܟܬܒܐ ܫܩܠܝ ܠܗ، ܡܬܝ ܠܗ ܚܘܒ ܪܫܬܐ، ܕܡܟ ܬܡܐ، ܘܝܬܒ ܬܘܙܠ ܠܗ. ܐܝܬܠܢ ܪܒܐ ܟܬܒ̈ܐ ܝܬܝܒ̈ܐ ܬܘܙܠ ܠܗ ܡܢ ܙܒܢܐ. ܕܐܟܝ ܣܢܝܩܐ ܝܠܗ. ܪܒܐ ܪܒܐ ܨܦܝܝ، ܒܣܝܡܐ ܪܒܐ ܚܕܝܐ ܡܕܥܢܘܬܐ. ܘܐܝܬ ܠܝ ܣܒܪܐ ܐܢܫ̈ܐ ܕܩܪܝ ܘܐܢܝ ܕܣܢܝܩܐ ܝܢܐ ܕܡܦܠܚܝ ܐܗܐ ܟܬܒܐ ܓܘ ܚܕ ܡܒܘܥܐ ܓܘ ܟܬܒܝܬ̈ܐ ܐܚܪ̈ܢܐ ܒܬ ܫܩܠܝ ܝܘܬܪܢܐ ܡܢܗ ܘܒܬ ܛܠܒܝ ܠܗ. ܘܐܢܐ ܝܕܥܢ ܩܕ ܡܫܕܪܬܐ ܦܘܣܬܐ ܛܝܡܢܬܐ ܝܠܗ ܩܕ ܐܗܐ ܟܬܒܐ ܝܠܗ ܒܬ ܦܐܫ ܗܘܐ ܠܗ ܐܝܟ ܕܫܢܐ ܕܠܐ ܚܩܐ. ܩܐ ܗܕܟܐ ܘܠܝܬܢ ܫܦܪܐ ܩܐ ܡܫܕܪܬܐ، ܘܐܢ ܫܘܬܐܣ̈ܐ ܛܠܒܝ ܚܕ ܡܢܝܢܐ ܒܘܫ ܦܫܝܛܬܐ ܒܬ ܗܘܝܐ ܡܢ ܟܠ ܦܪܨܘܦܐ، ܝܢ ܚܕ ܡܢܝܢܐ ܕܦܪܨܘܦܐ ܛܠܒܝ ܚܕ ܡܢܝܢܐ ܕܟܬܒ̈ܐ ܡܚܕܕܐ ܥܠ ܚܕ ܬܚܘܝܬܐ ܒܘܫ ܦܫܝܛܬܐ ܒܬ ܗܘܝܐ ܡܢ ܟܠ ܚܕ ܦܪܨܘܦܐ ܛܠܒ، ܘܒܘܫ ܟܠ ܚܕ ܒܨܘܪܐ ܒܬ ܗܘܝܐ ܩܐ ܐܟܐ ܩܐ ܡܫܕܪܬܐ. ܡܢܕܪܫ ܛܥܢܘܢ ܡܢܬܐ ܪܒܐ ܡܠܦܢܐ ܝܩܝܪܐ. ܒܣܝܡܐ، ܒܣܝܡܐ.